መርሐባ ብኩም ወዳለ ዲብ ሀሌኩም ቃድረ ሰላማት ነከበቶ ሓይሳም ወሓይሳት መተቅብለት እብ ወክድ ስቱድዮና ከል ሕሳ ሰማን ገብአላ ናይ እላ ሰዓት አክባር ትግረይት እግል ቀድሙኩም ቱ። ከሰልፍ ለዐበይ ርእስ ለአክባር እቡ እግል ነስተብዴ። አቅሊም ቅብለት በሐር ቀያሕ ክደማት ማይ ዲብ 62 ምእተይት ክምሰል ወቀለ ሸረሐ። ዲብ ሐልሐለ ፍገሪት ብሑስ ፍገሪት ክም ረከበት ምኑ ተአመረ። ዲብ አስመራ መሕበር ጎማት ውዛረት እዕላም ሰርገላ። ዲብ ሩስያ ወአንጎላ እትፋቅየት ፈረመት። እስራኤል ስታት ርኢስ ውዘራእ ገብአ። ዕራቅ ወኢራን ጠወሮት ዕላቀተን ዲበ ልጅሀደ ክም ሀለያ ሸረሐ። ተፋሲሉ እግል ንትዐዴ፣ እት አቅሊም ቅብለት በሐር ቀያሕ ዲበ ሐልፈያ ሰኖታት ሕርየት ደማነት ማይ ሲቶ እግል ትትአከድ እባ ገብአ ጅህድ ናይ ዝያድ 267 ሚልዮን ናቅፋ ክሰአት ረአስማል፣ 184 ዓያን ማይ እንዴ ዳላ 62 ምእተይት ምን ዓም ሸዐብ ማይ ጽሩይ ረክብ ክም ሀለ ተሐበራ። መስኡል ፈሬዕ ወሕደት ማይ ዲበ አቅሊም አሰይድ ሀብታጼን ብርሃኔ ዲበ ሀበያ ሐብሬ፣ ዲብ ክሉ ለአቅሊም 26 ሽርም፣ 49 ባስከት ምስል መራክዝ ተውዜዕ ወብንየት ተሕትየት እንዴ ሸቃ ክድመት ለህይብ ክም ሀላ፣ ዲብ ሮረ ባቅላ፣ ናቅፋ፣ ቅላመት ገብእ ለሀላ ወራታት ሽቅየት ከዛናት ወአሽራም ልትከደም እቱ ክም ሀላ ወደሐ። ለትከዘነ ማይ ዲብ ሸዐብ ምና ቀደመዩ መሻሬዕ ለ49 እብ ጀነሬተር፣ 68 እብ ጣቀት ጸሓይ፣ ለተርፈየ ህኒ እብ እዴ ለልትሀየብ ክምሰልቱ አታመረ። ታርፈት ለህሌት ምእተይት እግል ትትመም እባ ሰርገ ለህላ መሽሬዕ ዲብ ሰነት 2018 እግል ልትመም ለተኤተነ መሽሬዕ ማይ ሽዕብ እምቤረሚ ክምሰል ተመው እንደ ሐበረ ሰይድ ሀብታጼን፣ ሀጎጋይ ሐን እርድ ለሀላ ማይ እብ ነውዕየቱ ወብዝሔ ዲብ አርዛቅ ማይ ለሀላ ፈሀም ድሁር ክምሰልሁመ፣ መጋድዕት ሀላት ክዳማት ማይ ምነ እግል ዳመ ሐለኪት ክምሰልቶም እንደ ሐበረ፣ እሊ እግል ለቅለል ወሐል እግል ልርከብ ለወራታት ለአተላሌ ወአትፋዝዖት ወተሂላት ልትሀየብ ክም ሀለ ሸርሐ። ለዳላ ንዙም ክደማት ማይ ሸዐብ እንደ ሰለመዩ ልትመቃረሕ ክም ሀለ እንደ ሐበረ ሰይድ ሀብተጼን፣ ሐቆ ከረባ እብ እተዩ እግል ልስኔ ወአተላላይ እግል ለህለ እግሉ ልትከደም ክም ሀለ እንደ ሐበረ፣ ምጅተማዕ ዲብ መትናፋዕ ድጉግ እግል ልግበእ አትፋቀዳ። እት ደንጎበ ህኒ ዲብ ምዴርየት ዳህላክ ክምሰልሁመ ክብክብ ወቅላመት እስክ ለለገብአት ተዩነት ወሐፊር ዓያን ማይ ፍገሪት እግል ትትረከብ ምኑ ክምሰል ኢቃደረት እንደ ሐበረ፣ እብ ፍንቲት ዲብ ምዴርየት ዳህላክ ተሐድግ እቡ ሰበት ቱ፣ ሕርያን ብዕድ እግል ልትባሰር አትፋቀዳ። መርከዝ ብሑስ ሐርስ ሐልሐሌ ሐረስቶት እተይ ብርኩት እንዴ ረክበው መናበረቶም እግል ለአጥፍሖ ዲብ ዘሪእ ወፈዋጊህ ለወቴቶ ብሑስ ፍገሪት ሰኔት ክምሰል ረከበት ምኑ ሸረሐ። ናይ ዶሉ መዲር ናይላ መርከዝ አሰይደ ጸጋይ ብርሃኔ እግል ኤሬና ተሀበየ ሐብሬ፣ ዲብ ዘሪእ ሐይዋናት፣ ርዝቅ ጠቢዐት ወብሑስ ካልቸር ምነ ገብአ አሽቃል ብሑስ ፍገሪት ዲብ እግሉ ሻምቢቆ ሽዕብ ሐጋት ጋሕቴላይ ወአቅርደት ክምሰል ዋዝዐ ሸርሐ። ዲብ ሽንራይ ማሼላ ድንሽ ለገብአ ብሑስ ወጀርቤ ምን ሄክታር ምን 20 እስክ 30 ኩንታል ክምሰል ረክበ። ዲበ ብልቱግ ስምስም፣ ሱፍ፣ ዐተር፣ ዕፉን፣ ግጥን፣ ባምየት፣ በሰል፣ በርበሬ፣ በናና፣ ማንጉስ ወተመርመ ለትትሐመድ ፍገሪት ክምሰል ረከበት ወደሐ። አሰይድ ጸጋይ ዲብ ደንጎባ እሊ ብሑስ ለገብእ እቱ ዘሪእ ወፈዋጊህ ዲብ አቅሊም ምግብ፣ ግብለት፣ ጋሽ በርካ፣ ዐንሰባ ወቅብለት በሐር ቀያሕ እግለ መስላ ሰኔት ሐረስቶት ክምሰል ወዝዐ ሐበረ። እብ መዓወነት ውዛረት እዕላም ወመርከዝ በቃዐት መአሰሰት ኤሪትርያ ክምሰል ካቲመ ናይላ ዲብ አምበትከላ እግል አንፋር ውዛረት እዕላም ለተሀየባ ዲብ እዳረት ወሜርሒት ለረከዘ ተእሂል፣ ዲብ አዳቀቦት መዓወነት መአሰሰት ወአስነዮት በርናምጃት ለረከዘ መሕበር ጎማት ዲብ ዮም 6 አብሪል ዲብ ቃዐት ኮንፈደራልየት ሸቃለ ኤሪትርያ አስመረ ገብአ። እተ መሕበር ጎማት ይማም ሳፍየት መተንካብ ወመዓወነት ሕድ ጀሀት ውዛረት እዕላም በህለት ጀሪደት፣ ሬድዮ፣ ተለፍዝዮን፣ ቁርፈት አክባር፣ ጠውሮት መቅደረት አዳም፣ ሀንደሰት፣ ቴክኖሎጂ፣ ሐብሬ ወእዳረት ክምሰልሁመ ወማልየት ተውዴሕ ተቀደመ ይማማት ተሀየበ ወተሀደገ ቱ። እብ ተውሳክ ዲብ እዳረት መቅደረት አዳም ወቀት ውብዕድ አሳሲ አርዛቅ ንዙም ተቅይም በቃዐት አንፋር፣ ጠውሮት መቅደረት አዳም፣ ለመድ እስትራቲጅያይ አፍካር ወሸቅል ሕበር፣ ጠውሮት ወብንየት አፍካር ፍጥር ባልሖት ለሳድፍ መሐለኪት ዲበ ረከዘ ይማማት ተውዴሕ ተሀየበ ወተሀደገ ውህድግ ገብአ ዲቡ። ወዚር እዕላም አሰይድ የማነ ገብረመስቀል እት አስመዐ ከሊመት፣ እዳረት ክምሰል መጃል ተዕሊም ወቅት ብዙሕ ለጠልብ መጃል ፋይሕ ምንመ ገብእ፣ መጥመጦር ሸቀልከ መቅደረት ለረሽድ ወነዋቅስከ እግል ትፈትሽ ለሰዴ ተህይላት ነዘሞት ወአህምየቱ ባይነት ክምሰል ተ ሸርሐ። ሙዲር መርከዝ በቃዐት መአሰሳት ኤሪትርያ ዶክቶር አቤል ሀብቴማርያም እብ ጀህቱ፣ ለመሕበር ጎማት ዲብ ዋርሕ ዲሰምበር ናይለ ሐልፈት ሰነ ዲብ አምበትከለ ለተህየበ ተእሂል ወፍገሪቱ እግል ልትመዘን ክምሰል ነዘመ እንደ ሐበረ፣ ዲቡ ለትቀደመ ይማም ዲብ ፍዕል እበ ትወቀለት ገበይ እግል ልትሀደግ እቱ ለአመመ ክምሰልቱ ሐበረ። በቃዐት መአሰሳት ዐመልየት ዲኢኮን ናይላት በና ለበጥር መፍሁም ኢኮን ለቤላ ለደርሰው ለወከለ ሙዲር ዓም ፈርዕ ጀሪደት አሰይድ ሰለሙን በርሄ፣ ክእነ ለመስል ተእሂላት አተላላይ እግል ልትአከድ ወደሐ። መሽተርከት ህኒ ለበርናምጅ ምን ተእሂል ወኬን አርደት ጎማት ውህድግ ክምሰል አጥፍሐ እንደ ሐበረው፣ ናይ ጀዋንብከ መዓወነት ሸክረት ወዐቦት ወፍገሪት እባ ለተረደት ሜዛንየት ክምሰልቱ፣ መቅደረት ሚዛን ሓጃት እብ ኩሉ እትጅሃት እግል ትጠወር፣ ቅድየት አክላቅያት ለትወቀለ መቃይስ ምህነት እግል ትግበእ ለልብል አራእ ወብዕድ ቀደመው። እት ምዴርየት ሰልዐ ክደማት እጅትማዕየት ምስለ ባይአት ለህሌት መርሐለት ሰላም ወዐማር መትሐሳር እግል ልትሀየቦ ምዲርለ ምዴርየት አሰይድ ውኤላ መሐመድ ዐሊ ትላከ። ምስል ኤሬና እተ ወደያ መቃበለት አሰይድ ውኤላ፣ ምስል መካሪት ምድር ናይላ ምዴርየት ለእግዳ ክደማት ብዕድ እቱ ተእሲር ለቡ መሻክል ገበይ ወመዋሰላት ክምሰልቱ፣ ክደማት ማይ ወዓፍየትመ ለሐድ 23 አልፍ ለገብኡ ስካን ዲብ ሕሳብ ለአተ ሰበት ኢኮን፣ እግል ጠወሮቱ ሕበር እግል ልትከደም ፋና። መትመዳድ መአሰሳት ተዕሊም እባ ከስስ ዲብ ሀበዩ ተውዴሕ አሰይድ ውኤላ፣ እስክ እላ ስዕ ናይ አወለይት ሰለስ ምግበይት ሐተ ካልአይት ደረጀት መዳርስ እንደ ከሰተያ፣ ብዓመት 1100 ደረሳይ እንደ ትከበተያ ለደርሰ ክም ሀለያ፣ ዲብ 43 መራክዝ በርናምጅ ምህሮ እግል ዐበይ ሄኒ ዝያድ 1200 ደረሳ ደርሶ ክምሰል ህለው እንደ ሐበረ፣ እሊ ገበይ ሰኔ ጻብጥ ለህለ መትመዳድ መአሰሳት ተዕሊም እብ ብናእ ጠውር እንደ ተላ ዲብ ለሔሰት ደረጀት እግል ልሄርር ሰእየቱ ሸርሐ። አሰይድ ውኤላ ዲብ ደንጎባ ዲብ ድዋራት ርከብ ለህሌተ ሸሪከት ተዕዲን ዘራ ለከልቀቶ ናይ ሸቅል ወተእሂላት በክት ክምሰልሁመ ለዳለ መሽሬዕ ማይ ዲብ ዐቦት መናበረት ስካን ዶር ዐቢ ቀድም ክም ሀላ እንደ ሐበረ፣ ዲብ መትመዳድ ከርሀበት ዶር እግል ለህለ እግሉ መስኢት ክምሰል ቦም ሐበረ። መርከዝ እዳረት ምዴርየት ሰልዐ ላተ ርከብ ምን ባርንቱ 310 ኪሎ ሜትር ራይመት ለህሌት ምዴርየት ተ። ሸዐብ ምን ቅሩብ ክድመት ዐድል እግል ልርከብ ወእብ ሰዋልፍ ቅድየቱ እግል ልባልሕ እባ ገብእ ለህላ ወራታት ዲብ ምዴርየት ሙልቂ ሕርያን ልጀን ዕሬ ወመሓክም ደገጊት ሰርገላ። ለዲብ 19 እዳረት ደዋይሕ ለገብአ ሕርያን ሸዐብ ምን ቅሩብ ክደማት ዐድል እግል ልርከብ ለአመማ ክምሰልቱ ምዲርለ ምዴርየት አሰይድ ዘርአይ በርሄ ሐበረ። ለሕርያን እግል ልትዐወት ቀደም እላ ዲብ ኩለን እዳራት ደዋይሕ አትፋዝዖት ክምሰል ገብአ እንደ ሸርሐ አሰይድ ዘርአይ፣ እብ ዓመት 11 መሓከመት እተን ለሻቅዩ 45 ነፈር ልጀን ዕሬ ክምሰል ተሐረው ሐበረ። ክምሰል ልጀን ዕሪት ለተሐረው እብ ጀህቶም ለረፍዐው መስኡልየት ክብድት ክምሰልተ እንደ ፈሀመው፣ እብ አማን ቀልብ ናሴሕ ለትጠልብ ክምሰልተ ወቀልብ ናሴሕ እቡ ክምሰል ከድሞ እባ አከደው። ሓይሳም ወሓይሳት መተቅበለት ሐቆለ መትዐደይት አክባር ካርጅ። ሩስያ ወአንጎላ ዲብ ናይ ዕስክርየት፣ ተዓዲን፣ ሐርስ ወብዕድ መጃላት ለረከዘ ስስ እትፋቅየት ፈረመያ። ለእትፋቅየት እታ ሐልፈያ ሰለስ አምዕል ዲብ ሩስያ ዝያረት ወዴ ለዐለ ርኢስ አንጎላ ጆዋ ሎሬንኮ ምስል ናይ ሩስያ ተንጃሁ ርኢስ ቭላድሚር ፑቲን ዲብ መዲነት ሞስኮ ዲበ ወደው ህዱግ ቱ። ፈዓልየት ናይለ እትፋቅያት እግል ትሽፈግ ጅህድ እግል ልግባእ ክምሰልቱ ክልኢቶም ለሜርሐት ዲበ ወደው ሙእተመር ሰሕፊ አተመረው። ልክነ ዲብ እንቱ ርኢስ ሎሬንኮ ቀደም እለ ህድግ እግል ሰሕፊይን ዲበ ሀበዩ ሸሬሕ፣ ዐዱ ምን ሩስያ ትዛበዮ ለጸንሐት ጅንስ ወብዝሔ አስልሐት እግል ተዓብዮ ክምሰልተ ሐበረ። አንጎላ ሐለኪት እቅትሳድ እግል ኢልክርዐ S-400 ለልትባለሕ ሕጌ ሚሳይል ሩስያ እግል ትትዛቤ በርናምጅ ክምሰል በ ሸርሐ። ለዐድ እትላ ሰነት እላ ስስ SU-30 ከይለ ጅንሰን ጥያራት ሐርብ ሩስያ ክምሰል ዛቤት ተቃሪር ዲብ ለሐብሮ፣ ዲበ መጽእ ወሬሕ ማዮመ እለን ለመስላ ጥያራት እግል ትዛቤ በርናምጅ ክምሰል በ ለአፍህሞ። ርኢስ ውዘራእ እስራኤል ቤንያሚን ኔታንያሁ እብ ሐዲስ ሕኩመት ሐራ፣ ገሌ ክፋል ግንራሪብ ምውዳቅ ጸሓይ ምስል እርድ እስራኤል እግል ለሓብሮ ክምሰልቱ ሰበት ሸርሐ፣ ምን ብዝሓት ጀሃት መቃወመት ሳደፈቶ ከሌት። ርኢስ ውዘራእ ኔታንያሁ ዐዱ ዲብ ብንየት መሕደሮ ሌጣ እግል ኢትትከለብ፣ ለመዋጥኒነ ሓድራም እቱ ለህለው ድዋራት ዲብ ስያደታ እግል ተሓብሮ እግል ትክደም ክምሰልቱ ሐበራ። ለሸሬሕ ለአሰቀው፣ ፈለስጢን እስራኤል እተ ባካት ባንየቱ ለህሌት ምን ቃኑን በረ ላቱ መሓደሮ እግል ተሐንፍጮ እብ ድግማን ላከው። እስራኤል ዲባ እብ ትሉሉይ ታፋይሖ ለህሌት መሓደሮ ዝያደ ሰር ሚልዮን መዋጥኒን እት ሕድርት ክምሰል ህሌት ተቃሪር ለሐብሮ። እዳረት ርኢስ ዶናልድ ትራምፕ ስያዳተ ላተ ረወሪት ጎለን ዲብ ስያዳተ እግል ተሓብሮ ዲባ ለቀድር ሰነድ ሕኩመ ፈረመ። ምን ምጅተመዕ ዐለም መቃወመት ክምሰል ሳድፎ ለልትፈቀድ ቱ። እስራኤል እርድ አግዋራ ዲብ አርዳ እግል ተሓብሮ ትወድዮ ለህሌት ወራታት መሻክል እምነ መንጠቀት እግል ልከይልም ክምሰል ቀድር መሐልሊን ስያሰት ምግባይ ምፍጋር ጸሓይ ሸርሖ። ኢራን ወዕራቅ ዲብ ግድላ ድድ እርሃብ ለበንቱ መዓወነት እግል ለአዳቅባ ክምሰል ፋሀመያ ርኢስ ሐሰን ሮሓኒ ሸርሐ። ርኢስ ሮሓኒ እሊ ለሐበረ ዲብ ዮም 6 አብሪል ምስል ርኢስ ውዘራእ ዕራቅ ዓድል ዐብደልማህዲ ዲብ መዲነት ጠህራን ሐቆለ ወደዩ ህድግ ዲባ ወደዩ ሙእተመር ሰሕፊ ቱ። ፍንጌ ክልኢተን ለደውለት ለጸንሐ መትባዳል ተጃረት ክል ሰነት ለዲብ 20 ቢልዮን ዶላር እግል ለዓብያ ልትከደም ለሀላ ክምሰልቱ እንደ ሐበረ ርኢስ ሮሓኒ፣ ዐዱ ዲብ ዕራቅ ለትነዶ ቅያስ ጋዝ ጠቢዐት ወብትሮል እብ ዕጹፋት እግል ተዓብዮ ክምሰልቱ አትአመረ። ናይ ሰነት መትባዳል ተጃረት ኢራን ወዕራቅ እትሊ ወክድ እሊ 12 ቢልዮን ዶላር ባጼሕ ክምሰል ሀላ ለልትሀደግ ቱ። ክልኢተን ለደውለት ለትመጽእ ለህሌት ሰነት ባቡር እግል ልብነያ ቀደም እላ ለትባጽሐት እትፋቅያትመ፣ ዲባ መጽእ ወክድ ቅሩብ እግል ትብነዮ ክምሰልቱ ርኢስ ሮሓኒ ሕቡር ሀላ። ኢራን እብ ድግማን አማን ወደማን እምን ዕራቅ ቀድሞ ለህሌት ዶር እንደ ሐመደ ርኢስ ውዘራእ ዓድል ዐብዱልማህዲ፣ ዐዱ ዕላቀት ዲብ ኩሉ ምስል ኢራን እግል ተአተርድ ክምሰል ከድም ሸርሐ። ክልኢተን ለደውለት ዲባ ሐልፋ ዋሬሕ ማርስ ርኢስ ሮሓኒ ዲብ ዕራቅ ዝያረት ዲባ ወደተ ዐለ ኢነት ናይ መፋሀመት መዛከረት ክምሰል ፈረመያ ተቃሪር ለአፍህሞ። ሓይሳም መተቅብለት ናይ ዮም ምሴት አክባር እትላ ታምም ሀላ።